ໃນຄັ້ງພຸດທະການກະດີ. ນັ່ງຕາມສະບາຍເດີ ທ່ານນາຍົກເດີ ນັ່ງເທິງໆພຸ້ນລະ. ຄົນເຮົາຊິເຮັດຫຍັງກະຕາມແຕ່ ຈະຕ້ອງມີສຽງເປັນໂຕບັງຄັບ. ພູດເຖິງວ່າຄັ້ງພຸດທະການນັ້ນ ພະສົງອົງຄະເຈົ້າຢູ່ໃນປ່າ ສົມມຸດວ່າຖວາຍວັດໄວ້ໝ່ອງໃດໝ່ອງໜຶ່ງ ນັ້ນຄືການຖວາຍປ່າ. ເມື່ອພະສົງອົງຄະເຈົ້າເຂົ້າມາຢູ່ປຶບ ກໍຈະພາກັນແຍກຍ້າຍໄປຢູ່ຄົນລະທິດຄົນລະທາງ ບໍ່ໄດ້ຢູ່ຈັບກຸ່ມກັນ. ຜູ້ໃດເຂົ້າມາກໍບໍ່ເຫັນ ຜູ້ໃດເຂົ້າມາກໍບໍ່ເຫັນ. ນີ້ຄືຈຸດເລີ່ມຕົ້ນໃນການກໍ່ກຳເນີດວ່າເປັນຫໍລະຄັງຂຶ້ນມາໃໝ່ໆ ກໍຄືໃນສ່ວນທີ່ວ່າ ຜູ້ໃດເຂົ້າມາກໍຫາພະບໍ່ພໍ້ ຊິເຂົ້າມາຖວາຍອັນນ້ຳປານະກໍບໍ່ເຫັນ ອັນນັ້ນມາປຶກສາອັນໃດກໍບໍ່ເຫັນ. ຈຶ່ງມີການເອົາລະຄັງມາຫ້ອຍໄວ້ ຈຶ່ງມີການເອົາລະຄັງມາຫ້ອຍໄວ້ ເພື່ອໃຫ້ເປັນສັນຍານ ຜູ້ໃດມາຮອດມາເຖິງໃຫ້ຕີ ມີທຸລະອັນໃດກໍໃຫ້ຕີ. ພໍມີຄົນເຂົ້າມາຖວາຍຂອງ ກໍເພິ່ນກໍໄດ້ມາຕີລະຄັງ ມາຕີລະຄັງ ພະສົງທີ່ຢູ່ໃນປ່າກໍ ແຕ່ພໍໄດ້ຍິນສຽງກໍໄດ້ອອກມາ. ນີ້ຄືໃນຈຸດເລີ່ມຕົ້ນຂອງການທີ່ວ່າສ້າງຫໍລະຄັງຂຶ້ນມາໃນເລີ່ມຕົ້ນຂອງສາສະໜາພຸດຂອງເຮົາ. ມິສະນັ້ນ ລະຄັງ ຫໍລະຄັງ ຈຶ່ງເປັນສາລະສຳຄັນໃນສ່ວນໜຶ່ງ ແຕ່ຖືກຂະຈັດອອກໄປ ເນື່ອງຈາກວ່າເປັນປັດໄຈທີ່ເກີນຄວາມຈຳເປັນ. ແຕ່ບໍ່ວ່າອີ່ຫຍັງກໍຕາມແຕ່ ທີ່ອາດຕະມາເວົ້າໃນເບື້ອງຕົ້ນວ່າ ຄົນເຮົາຊິມີອານຸພາບໄດ້ກໍຕ້ອງມີສຽງກ່ອນ. ຄືກັນກັບວ່າຢູ່ງານຢູ່ຫຍັງກໍຕາມແຕ່ ຖ້າໄມດີ ສຽງດີ ກໍຄວບຄຸມຝູງຊົນໄດ້. ເປັນຜູ້ໃຫຍ່ ສຽງມີອຳນາດ ກໍສາມາດຄວບຄຸມລູກນ້ອງໄດ້. ນີ້ຄືໃນສ່ວນທີ່ວ່າສາລະສຳຄັນ ທີ່ອາດຕະມາຈະເວົ້າເຖິງວ່າ ບຸກຄົນໃດກໍຕາມແຕ່ທີ່ໄດ້ເຮັດລະຄັງ ສ້າງລະຄັງ ສ້າງຫໍລະຄັງ ເພື່ອໃຫ້ສົ່ງສັນຍານໃຫ້ໄດ້ຍິນໄປທົ່ວສາມໄຕໂລກະທາດ ນັ້ນຄືຕີບົນພື້ນດິນ ໂລກມະນຸດນີ້ຕ້ອງໄດ້ຍິນ. ຕີບົນພື້ນດິນ ນັບຕັ້ງແຕ່ເທວະດາຊັ້ນພູມ ຍັນໄປເຖິງຂຸມນະລົກຕ້ອງໄດ້ຍິນ. ຕີຈາກຊັ້ນດິນ ນັບຕັ້ງແຕ່ຊັ້ນດຸສິດຂຶ້ນໄປຈົນຮອດພົມມະໂລກກະໄດ້ຍິນ. ນີ້ເຂົາຮຽກວ່າລະຄັງໜ່ວຍໜຶ່ງຈຶ່ງມີອານຸພາບມາກມາຍມະຫາສານ. ແຕ່ພະພຸດທະເຈົ້າເພິ່ນບໍ່ໃຫ້ຢາກເວົ້າຫຼາຍ ເພາະວ່າມັນເປັນໃນເຊີງຂອງອິດທິລິດ. ພະພຸດທະເຈົ້າໃນສາສະໜາພຸດຂອງເຮົານີ້ ເພິ່ນບໍ່ສະໜັບສະໜູນໃນສ່ວນຂອງການໃຊ້ອິດທິລິດ. ມິສະນັ້ນ ການຕີລະຄັງ ການຕີຄ້ອງຂອງບ້ານເຮົານີ້ ຈຶ່ງເປັນສັນຍະລັກຢ່າງໜຶ່ງ. ໄດ້ຍິນສຽງລະຄັງກໍເປັນປຽບສະເໝືອນດັ່ງມົນສະກົດ, ໄດ້ຍິນສຽງຄ້ອງກໍພູພໍໃຈ. ບໍ່ມີຜູ້ໃດໄດ້ຍິນສຽງຄ້ອງແລ້ວຮູ້ສຶກເສຍອົກເສຍໃຈ ຮູ້ສຶກແບບນັ້ນແບບນີ້ ບໍ່ຄ່ອຍມີ. ໄດ້ຍິນສຽງລະຄັງກໍບົ່ງບອກເຖິງບຸນ, ໄດ້ຍິນສຽງຄ້ອງກໍບົ່ງບອກເຖິງບຸນ, ໄດ້ຍິນສຽງກອງກໍບົ່ງບອກເຖິງບຸນ. ໝູ່ບ້ານເຮົາຊິເຮັດອີ່ຫຍັງກໍຕາມແຕ່ກໍຕ້ອງໃຊ້ສຽງ. ເມື່ອແຕ່ກີ້ແຕ່ກ່ອນກໍໃຊ້ເກາະ ໃຊ້ເກາະ ໃຊ້ເກາະລໍ ຕີເກາະຕີເກາະລໍກັນ ຮຽກປະຊຸມກັນໄດ້. ໃຫ້ສັງເກດວ່າສຽງເປັນສຳຄັນໃນສາລະນີ້. ມິສະນັ້ນ ອານຸພາບ ຫຼືວ່າສັກກະຍະພາບຂອງການມີ ການໄດ້ເຮັດໄດ້ທຳໄດ້ສ້າງຫໍລະຄັງ ກໍຫາປະມານຄ່າບໍ່ໄດ້ ສຳລັບການທີ່ຈະພູດເຖິງບຸນໃນສ່ວນໜຶ່ງນັ້ນ. ແມ້ກະທັ່ງວ່າ ໂຄສະກະເທວະບຸດ ເລີ່ມຕົ້ນກໍຈາກການເປັນໝາ ເລີ່ມຕົ້ນກໍຈາກການເປັນໝາ. ໂອ້ຍ ນ້ຳເຢັນບໍ່ມີແລ້ວນາຍົກ ຢູ່ນີ້ມີແຕ່ນ້ຳຮ້ອນ ຕ້ອງຂໍອະໄພ. ພວກເທວະບຸດໂຄສະກະນີ້ ເລີ່ມຕົ້ນກໍເປັນແຄ່ໝາເດ້ ໝາທີ່ຄອຍເຫົ່າ ຄອຍເຫົ່າພະເພິ່ນມາບິນທະບາດ ຄອຍເຫົ່າໃຫ້ສັນຍານ ໃຫ້ສັນຍານວ່າ ພໍເຫັນພະຍ່າງໄປບິນທະບາດປຶບກໍເຫົ່າໂຮກໆໆ ຢູ່ຊັ້ນທຸກມື້. ມື້ໜຶ່ງ ພະອະລະຫັນຜູ້ນັ້ນ ແລ້ວເພິ່ນມີລິດເນາະ ເພິ່ນ ພິ່ນບິນທະບາດເສັດແລ້ວ ເພິ່ນຊິໄປໂປດອີ່ຫຍັງຢູ່ທາງໃດທາງອື່ນພຸ້ນລະ ເພິ່ນກໍເລີຍເຂົ້າເກໂຕຊານ ແລ້ວກໍເຫາະເຫີນເດີນອາກາດຂຶ້ນໄປ ໝານີ້ຫອນນຳກົ້ນຈົນຂາດໃຈຕາຍ. ພໍຂາດໃຈຕາຍປຶບ ດ້ວຍອານຸພາບແຫ່ງສຽງທີ່ເປັ່ງສຽງນັ້ນ ເພື່ອບອກໃຫ້ທຸກຄົນໃນໂລກນີ້ໄດ້ຮັບຮູ້ນັ້ນ ລາວຕາຍແລ້ວ ລາວເລີຍກາຍໄປເກີດເປັນໂຄສະກະເທບພະບຸດ ເປັນຜູ້ມີສຽງກ້ອງກັງວານ ເປັນຜູ້ມີສຽງໄພເລາະ ມີອຳນາດທີ່ສຸດ ໃນການທີ່ເວົ້າອອກໄປແຕ່ລະເທື່ອຄືສະຫຍົບໄດ້. ເພິ່ນຈຶ່ງມີຄາຖາໃນການຕີຄ້ອງຕີກອງທີລະຄັ້ງວ່າ ສີຫະນາທັງນະທັນເຕເຕ ອິລິສາສຸວິສາລະທາ ຄືຕີຄັ້ງໜຶ່ງ ຕີຄັ້ງໃດກໍຕາມແຕ່ ຫຼືນັ້ນໃດປຶບນີ້ ເຂົາປຽບສະເໝືອນລາຊະສີຄຳລາມ ຄັ້ງດຽວກໍສັດນ້ອຍສັດໃຫຍ່ທັງຫຼາຍກໍຫຼົບໄດ້. ນີ້ຄືກັນ ເຮົາໄດ້ເຮັດສ້າງຫໍລະຄັງມາ ຖ້າເຮົາເອົາອານິສົງໂຕນີ້ມາປຽບເປີຍ ກໍເຊັ່ນດຽວກັນ.